ຫຼັງຈາກຕື່ນຂຶ້ນມາ, ໂດຣາເອມອນ ແລະ ໂນບິຕະກຳລັງຄົ້ນຫາຖານໃຕ້ດິນ ແລະ ຖິ້ມພີສຸເກະໄວ້ເບື້ອງຫຼັງ. ໜ້າກາກດຳເປີດທາງເຂົ້າຖານໃຫ້ໂນບິຕະ ແລະ ໂດຣາເອມອນ. ໜ້າກາກດຳ ແລະ ໂດຣູເມນສະຕາຍຕ້ອນຮັບໂນບິຕະ ແລະ ໂດຣາເອມອນໃນສະໜາມກິລາ. ໜ້າກາກດຳຖາມໂນບິຕະກ່ຽວກັບພີສຸເກະ ແລະ ເຂົາຈະປ່ອຍເພື່ອນທີ່ຖືກມັດເອົາໄວ້. ແຕ່ໂນບິຕະປະຕິເສດຄັບ, ເຂົາຈຶ່ງປ່ອຍໃຫ້ໄທຣາໂນຊອຣັສທີ່ຫິວໂຫຍເຂົ້າມາໃນສະໜາມກິລາ. ໂຊກດີທີ່ທີເຣັກໄດ້ກິນຂະໜົມດັງໂງະຂອງໂດຣາເອມອນເຂົ້າໄປໃນຕອນນັ້ນ. ໂດຣາເອມອນຈຶ່ງໃຊ້ມັນຖະຫຼົ່ມຖານທັບນີ້ຊະເລີຍ. ທັນໃດນັ້ນ, ຕຳຫຼວດການເວລາ ໄທม์ແພໂທຣ ກໍປາກົດຕົວຂຶ້ນ. ນັກລ່າໄດໂນເສົາທັງໝົດຖືກຈັບກຸມ. ໄທม์ແພໂທຣສົ່ງພີສຸເກະໄປທີ່ຍີ່ປຸ່ນ ແລະ ໂນບິຕະກໍບອກລາ. ພີສຸເກະຍັງຄົງໄລ່ຕາມເຮືອ, ໂນບິຕະຈຶ່ງຂໍໃຫ້ເຈົ້າໜ້າທີ່ເຂົ້າໄປໃນຫ້ວງເວລາ. ຈາກນັ້ນພີສຸເກະກໍມີເພື່ອນໃໝ່ໃນທະເລຍີ່ປຸ່ນ. ຫຼັງຈາກທີ່ທຸກຄົນມາເຖິງຫ້ອງຂອງໂນບິຕະແລ້ວ, ທຸກຄົນກໍອອກຈາກບ້ານ ແລະ ເລື່ອງລາວກໍຈົບລົງດ້ວຍສາກຂອງພີສຸເກະ ແລະ ຄູ່ຮັກຂອງເຂົາ.